ଜୀବନଟା କେବେ ଦେଖିନଥିଲି ହେଲେ କିଏ ସେ ମୋ ମନର ସିଆ ମୋ ସ୍ୱପ୍ନରେ ଆସି ମୋତେ ଏମିତି କାଇଲା କରିଦେଲା ଯେ ମୁଁ ଲାଜରେ କାହାକୁ ମୁହଁ ଦେଖାଇ ପାରୁନି। ହେଲେ କିଏ ସେ ତାକୁ ମୋ ପାଖରେ ପାଇଲେ ନା ଲେମ୍ବୁ ଭଳିଆ ଚିପୁଡ଼ି ଯାଇଥାନ୍ତି। हेलो मैडम मु काली राती रे तुम स्वप्न रे आसीथिली। କିଏ କିଏ ତମେ? मु होउची खंडिया भूत। କଣ ଖଣ୍ଡିଆ ଭୂତ? ତୁ ପୁଣି ମୋ ସ୍ୱପ୍ନରେ ଆସିଥିଲୁ? ତ ଗେଟଅପ୍ ଦେଖିଲେ ଲାଗୁଛି ତୁ ଗୋଟିଏ ବେଙ୍ଗ ଖିଆ ଅସୁର। ତ ଦେହଟା ଖାଲି ଆଇସିଆ ଆଇସିଆ ଗନ୍ଧାଉଛି ଆଉ ତୁ ପୁଣି ମୋ ହିରୋ ହବୁ? अरे कह ଆରେ ଖଣ୍ଡିଆ ତୁ ମୁଁ ତ ଜମା ଜାଣି ପାରିଲିନି। मु परा असुर बुड़ा लगाइथिली। ମୁଁ ତ ଜମା ଚିହ୍ନି ପାରିଲିନି। हेलो तू बयानीटा मु परा असुर मुंडा लगाइथिली। କି ଭୟଙ୍କର ଦିଶୁଥିଲା, ମୋତେ ଭାରି ଡର ଲାଗୁଥିଲା। हां ହଁ कणा कहतु भारी डर लागुतला नहीं एबे तते खाई जाई थांती ना। କଣ ପାଇଁ ଖାଇଥାନ୍ତୁ? सो हेलो पिंकी मु तते बाबा पाई आसीची। କଣ ତମକୁ ମୁଁ ଜମା ବାହାଇ ପାରିବିନି। ମୋ ବାପା ମତେ ଗୋଟେ ବଡ଼ ଘର ବୋଉ କରିବାକୁ ଚାହାନ୍ତି, ମାନେ ଯାହାର ଗାଡ଼ି ଘୋଡ଼ା କଟା ବାଡ଼ି ସବୁ ଥିବ ସେଇଠି ମୁଁ ବାହା ହେବି। हेलो मोर गाड़ी नहीं कि घोड़ा नहीं मईसी दिए अच्छी तते सही बसई कि बुलेई लो। ମୁଁ କଣ ମହିଷାସୁର ତ ମହିଷୀରେ ଚଢ଼ି ବୁଲିବି? ଯା ତ ମହିଷୀ ପିଠିରେ ତୁ ଚଢ଼ି ବୁଲିବୁ। आउ ना एते दिन करी तेल खर्च करी आसीचिल से टंकाटा दे मु एठू पळाइबी। आउ तो पई दीटा टू पीस आनी देइथिली से टंकाटा दे मु एठारु चाली जीवी। तो नाकर कानर बाहर भीतर सबू कर देइथिली लो सेटा दे। ମୋ ପାଖରେ ତ କିଛି ନାହିଁ, ଆଉ କଣଟା ଅଛି ଯେ ଦେବି? जदि दे पारुनु ताहले मते बाही पड़ तोर सबू धार शॉर्ट करी कट कर देबी। ନାଇଁ ନାଇଁ कौन नहीं नहीं हो छु तो आंध्रा में सिंधला गेपी नहीं गलु एबे को नहीं नहीं अरे कह मुझसे शादी करोगी मुझसे शादी करोगी। अरे जब तक जवानी छुपाओगी रान आहा ओ ओ आहा अरे जब तक जवानी छुपाओगी रान कुआरों को कितना सताओगी रान कभी ना किसी का दुल्हनिया बनोगी। मुझसे शादी करोगी मोते बाहा होबूगी। हेलो कौन है मुझसे शादी करेगा नहले कुटकुटा मारेगा तेरे को। ନାଇଁ ମତେ କିଛି କରନି। कौन कहलु ନା ମତେ କିଛି କରନି। ता माने मते बाबू ହଁ ମୁଁ ତମ କଥାରେ ରାଜି। ସେଇଟା କହୁନୁ ଘଣ୍ଟା ହେଲାଣି କୁଲୁରୁ ଲଗାଇ ଦେଇଛୁ। ହଁ फटाफट लगी जा आम बाबा पे टिके रिहर्सल कर नबा बहुत शीत भी लगुଛି। आ जल्दी आ जल्दी।
পিঙ্কি লো আলো এ পিঙ্কি পিঙ্কি কি লো ପିଙ୍କି ଲୋ ଆଲୋ ଇଏ ପିଙ୍କି ଆବେ। ଶଳା ଟୋକି ଗୋଟେ ଥର ଡାକିଲେ ଶୁଣୁନି କାହିଁକି ବେ আবে সব বুড়াটা আসিগলা বে মো মুন্ড কুয়াড়ে গলা বে মো মুন্ড ପିଙ୍କି ଲୋ ଆଲୋ ଇଏ ପିଙ୍କି ଇ ଶଳା ଟୋକି କଣ କରୁଛି ଭାଇ ନା ଭିତରକୁ ଯାଇ ଦେଖିବାକୁ ପଡିବ ନା ଆଉ ପିଙ୍କି ଲୋ ଆବେ କବାଟ କର ଭାଇ ପିଙ୍କି ଲୋ ପିଙ୍କି ଲୋ ଆଲୋ ଏ ପିଙ୍କି ଲୋ ବାପା ତମେ କାଇଁ ଏତେ ଡରୁଛ ମୁଁ ତ କାଇଁ ଡରୁନି ଇଏ ମା ତତେ ଡର ଲାଗୁନି ନାଇଁ ଇରେ ତା ଯୋଉ ପ୍ରକାର ତ ଭୟଙ୍କର ଆଖି ମୋର ପ୍ୟାଣ୍ଟରେ ପୁରା ଓଦା ହେଇଗଲା ଲୋ ବାପା ତା ମାନେ ତ ପ୍ୟାଣ୍ଟରେ ସୁସୁ କରିଦେଲା ନା କଣ ଆଉ କଣ କରିବି ଲୋ ମା ମୁଁ କଣ୍ଟ୍ରୋଲ କରିପାରିଲିନି ତ ଠିପି କଲି ହେଇଗଲା ମୁଁ ହଉଛି ଖଣ୍ଡିଆ ଭୂତ ତତେ ଆଜି ଖାଇବି ये भूत क्या नहीं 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 भूत क्या तू मत कहना जदि बक लगुच ताहेले मो झियो को कहि दे ମୋ ଝିଅକୁ ଖାଇ ସାରିଲିଣି ଏବେ ତତେ ଖାଇବି कौन हिला मो झियो परा हिडी ठिया हिची केते बेले कहलु भाई ମାନେ ଖାଇଥିଲି ଜୀର୍ଣ୍ଣ ହେଲାନି ବାନ୍ତି କରିଦେଲି ତୋ ମାଂସଟା ଭାରି ଟେଷ୍ଟିର ଲାଗୁଛି ଏବେ ତତେ ଖାଇନେବି इरे रे नहीं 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 भूत क्या ଖାଇବି ନା ଆଉ नहीं भूत क्या तू जा कहबो मु देबी ये तू मते खाना बुझिलु ତାହେଲେ ମୋର ଗୋଟେ କାମ କରିବାକୁ ପଡିବ और कह भाई तू जोटा कहूच मु सहीटा मानिबा को प्रस्तुत अछि आ कह ତୋ ଝିଅକୁ हां ମୋ ସହିତ ବାହା କରିଦେ कौन हैला मो झियो को बाहब ये भूत केमिति मनुष्य को बाहब अरे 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 तू किए बे ए तो मोटी के देखा भाई ମୁଁ ହଉଛି ଭୂତ भूत ना मुत भाई काई देखियो भाई ଏ ମୋ ପାଖକୁ ଆଣେ କହୁଛି न हेले ନହେଲେ ତତେ ଖାଇଯିବି मोते कहबो ना तो मां को कहबे सोळा काई देखियो ओइबे सोळा कोंडिया तू सोळा भूत है मते डरौछ तो लागी आज मो पैंट रे हिक कर देली सोळा आज तेरे को नहीं छोड़ूंगा तो हंत बुझला खड़ी चकना बन्ने की न कहिछ ताहेले देखिबु सोळा रह मामा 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 ମାମୁ ମତେ ମାରନି ମାମୁ ମୁଁ ଭୂତ ନୁହେଁ ଖଣ୍ଡିଆ ଭୂତ ମାମୁ ତମ ଝିଅକୁ ମୁଁ ବାହା ହେବାକୁ ଆସିଛି
ତମ ଝିଅକୁ ମୋ ହାତରେ ଡେଲିଭରି କରିଦିଅ ମାମୁଁ। ତାକୁ ମୁଁ ଦିନକୁ 20ଟା ଲେଖା ଅଣ୍ଡା ଖୁଆଇବି, 5ଟା ଲେଖା ବିୟର ପିଆଇବି ମାମୁଁ। ଶଳା ତୁ 20ଟା ଅଣ୍ଡା କହିଲେନି ମୋ ଝିଅକୁ ତତେ ଦେବିନି। ମୋ ଝିଅ ଗୋଟେ ଛାକିରିଆ ବରକୁ ବାହା ହବ, ଆଉ ରାଣୀ ପରି ରହିବ, ଆଉ ତତେ ବାହା ହେଇ କଣ ସେ ଭିକ ମାଗିବ? ହେଇ ହଁ ବାପା, ମୁଁ ତାକୁ ଭଲ ପାଏ। କହିଲା କନା ଭଲ ପାଏ? ମୁଁ ତ ବାପା ଅଛି, ମତେ ଭଲ ପାଉନ? କହିଲା କନା ଭଲ ପାଏ? ହେଇ ଚାଲ ମୋ ସହିତ ନା ଯିବିନି। ମାମୁଁ ମାମୁଁ ନା ମୁଁ ଯିବିନି, ମୁଁ ତାଙ୍କ ସହିତ ହିଁ ରହିବି। କଣ ହେଲା? ମୋ ସହିତ ଯିବୁନି? ହଁ ମୁଁ ହଉଛି ଝଟ ପାତ୍ର, ମାନେନି ମଳମୂତ୍ର, ରାଗି ଗଲେ କରିଦେବି କ୍ଷୀର ଚତ୍ର। ଏଇ ଚାଲ ମୋ ନା, ସହିତ ଚାଲ। ନା, ମାମୁଁ ମାମୁଁ ଜରି ବେଠୁ ସାଜିବି ମାମୁଁ, କିନ୍ତୁ ମୁଁ ପିଙ୍କିକୁ ଛାଡି ପାରିବିନି ମାମୁଁ। ଏଇ ଚାଲ ଚାଲ ମୋ ସହିତ ଚାଲ। ମାମୁଁ ନିଆଲେ मते छाड़िकी जाना परदेसी परदेसी जाना नहीं, मुझे छोड़ के मुँह पाड़ के, परदेसी परदेसी जाना नहीं, मुझे छोड़ के मुँह पाड़ के, তুই গলে মারি দিবি ভাঙ্গ গাই করি, যারা বান্তি হব প্রিয়া তোতে চুরি চুরি, परदेसी परदेश जाना नहीं, मुझे छोड़ के मुँह पाड़ के। गलु तो गलु पिंकी, मो मुहर में पाड़ीबार थिला, छि बहुत बासना दउछु। नहीं जबे सोळा तो पाडरी झियो सोळा नहीं गलु नहीं जा, किंतु ना कसम तो झियो मु निश्चय बाहेबी। पिंकी